Good morning to everyone. मैं इस प्रोग्राम को शुरू करने के लिए हमारे शाम एजुकेशन कमेटी के मेंबर श्री मुरुप और मुरुप दोरजे, तो उनको बुलाते हैं और उनको हमारे गेस्ट को खताब के साथ स्वागत करने के लिए मैं रिक्वेस्ट करूँगा। གང་ཞིག་ཐུགས་བརྩེ་ཉེར་བྱུང་བས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པའི། གོ་ཏམ་དེ་ལ་ཕྱག་འཚལ་ལོ། ཚང་མ་ལ་སྔ་དྲོ་བདེ་ལེགས། Good morning, everybody. Sham Education Committee of LBO Sham, in collaboration with Indian Army, is organizing a day-long career counseling cum seminar for those students whose CBSE examination has recently been culminated and are at home nowadays, taking advantage of the same period. The Sham Education Committee thought of an idea to counsel the students of the Sham region regarding subject combination selection when you would be able to take admission in 11th class, and keeping in view different interests of the students, we feel it's our duty to make the students aware about the various job opportunities we are having in India. So today's aim is to acquaint you all with the career opportunities in army. So why you should choose Indian Army as a career? Anyone? Any guesses? क्यों हमने आर्मी ज्वाइन करनी चाहिए? I know कि everyone is patriotic, like सबको देश सेवा करनी होती है, सबको बंदूक चलानी है, सबको हेलीकॉप्टर चलाना है, सबको उसमें बैठना है, बट क्यों? ये तो सभी का एक रीज़न है, but apart from that, it gives you job security, it gives you good pay, it gives you n number of services, may it be health services, may it be canteen services, may it be children education allowance for your childrens as well. So army बस आपका खुद का नहीं देखती, मतलब आपके जो पेरेंट्स है उनका हेल्थ देखती है, it looks after your children also. So apart from देश सेवा, yes, it is one of the foremost thing which you should do, but उसके बाद भी ये सारी चीज़ें आर्मी आपको देती है। ནམ་ཚུགས་པ་ཉེ་ཞ་ཚང་མ་ཉིད་མི་ཚད། ཧ་གོ། ནམ་ཚུགས་པ་ཉེ་ཞ་ཚང་མ་ཏོག་ཧ་མི་གོ། བདེན་པ་རང་ང་ཅི་ཏོང་ཞིག་ཅོ་གོ་ཤེས་རག་ངས་ཅོ་ཅེས་རག་ཟེར་ཁན་མོ་མ་ཡོང་ན། སུ་ཞིག་གི་བེར་ཀ་བཏང་སེ་ཉེ་ཞ་གོ་ན་སིལ་བཅུག་ན་ཉེ་ཞ་སིལ་ལ་མ་ནོག། ངས་དེ་རིང་ཨི་དག་ས་ཀའུན་སི་ལིང་དག་ས་ཨི་ཀེ་རི་ཡར་ཀའུན་སི་ལིང་ཐུར་བ་ཉེ་ཞ་ཚང་མ་སིརཕ་རི་ཀུ་ཨེསཊ་ཞིག་ཅོ་དེ། རང་ངའི་ནང་ཁུ་ག་ཟུག་ཤོ་ནོག་པ་མེ་གི་ཡོང་ནོག་པ། ང་ཨི་ཅོ་ཅེས་རག་ཇེ་སེ་ང་ཏང་ཕྲུ་གུ་ནི་མེད་ད་གེམ་རྩེ་ན་རྩེ་ཅེས་རག། ཧ་ལ་རྩེ་བཏང་ན་བཏང་ཅེས་རག་གླུ་བཏང་ན་བཏང་ཅེས་རག། ཏེ་བར་ནིང་ཟུག་སེན་སེ་ཤན་ཅིག་མེད་ར་ཀི་མེ་ནེ་ཀར་ན་ཀར་ན་ཟེར་ཁན་བོ། ཅི་ཀ་རེ་རོབ་ཅོ་ན་ངས་མི་ཟེར་ལོ་ཅོས། कोई भी करियर ऑप्ट करो, मगर ནང་ཁུ་ག་ཏེ་ཇཟ་བ་བོ་ཁྱོང་། ནང་ཁུ་ག་ཏེ་མེ་བོ་བར་བཅུག་གི་ང་བདེན་པ་ཅོ་ཉན་ཅེས་ཉན་ཅེས་རག་ངས་ཅོ་ཅེས་རག་ཟེར་ཁན་བོ། མ་གར་སིརཕ་རང་ཡི་པེ་མི་བསམ་ཅེས། ཧ་གོ་ལེ། རང་གཅིག་པེ་པེ་རང་འདོད་བསམ་སྟེ་མི་འགྲུལ་ཅེས། ཅོ་ན་བདེན་པ་ནང་ང་འཇིག་རྟེན་ནི་ཞབས་སོག་ཞུ་ར་ཅོ་ཅེས་རག། ཧ་གོ་ལེ། ཞབས་སོག་ཟེར་ན་པོ་ཟ་རུ་རི་མེད་ཀྱག་པེ་ནེ་བཏང་སེ་ཞབས་སོག་བཏང་ཅེས། ཧ་གོ་བཏང་སང་ཞབས་སོག་བཏང་ཉན་ན་ནོག། ཧ་གོ་ལེ། ཞབས་སོག་བཏང་ཅེས་སི་ཕིའ་ཟ་རུ་རི་ཡོང་མ་ནོག་ཀི་མི་གུན་ན་ཁང་པ་སོང་སྟེ་ར་ཤན་བ་ཤན་བཏང་ཅེས། ཞབས་སོག་བཏང་ན་རང་ཀ་སར་ཀ་རི་གོར་མེན་ཊི་ཇོབ་ཞིག་ན་ཡོད་འགྲོ། བིޒ་ནེས་ཞིག་ན་ཡོད་འགྲོ། པྲའི་ཝེཊ་ཞིག་ན་ཡོད་འགྲོ། ཀ་རབ་ཤན་མི་ནན་ཅེས་ཕང་ཞབས་སོག་ནོག། ཧ་ ཧ་གོ། ཨི་ཀེ་རི་ཡར་ཀའུན་སི་ལིང་བོ་ན་ནིང་ནེ་ཡང་སར་ལེན་གུན་ནི་མཛད་འདུག་པིན། ཏེ་སྔར་ལ་ང་ཨིན་ན་ཙིག་སྐབས་ཤིག་ཡང་ཐོབ་ཏེ་ཟ་ནེ་ངས་ང་ཏང་ཨེ་ཇུ་ཀེ་ཤན་ཌི་པཱརޓ་མེནྚ་ནི་ཀ་ཀ་སི་ཀོ་ལར་ཤིབ་ཡོད་ཏེ་སྐོར་ལ་ཅིག་ན་ནིང་མོལ་ཟེར་པིན། ཏེ་ནེ་དེ་རིང་ད་ཨི་ཀ་ངས་ཙིག་ཞིག་སབ་ཇེཀྚ་ཀམ་བི་ནེ་ཤན་བོ་ཅུས་ཅོ་ཅེས་ཙིག་ཞིག་ཀ་ཟུག་ཅོ་ཅན་ཏེ་ཙིག་ཞིག་ཟེར་ན། ཨིན་ན་ཟུའི་ང་རང་ཀ་ཙིག་ཞིག་ཟེར་ན་ང་ཏེ་ནེ་ངའི་12th ནང་ང་སབ་ཇེཀྚ་བོ་ཕི་ཟིགས་ཀེ་མེས་ཊྲི་མེཐས་ཏེ་ནེ་ཇེ་ནེ་རལ་ཨིང་ལིཤ་བོ་ཏེ་ནེ་སབ་ཇེཀྚ་ཅིག་ཅིག་ངའི་ཕི་ཟི་ཀལ་ཨེ་ཇུ་ཀེ་ཤན་ཡོད་པིན། ད་ཏེ་ཟ་ནེ་ངའི་ཨི་སའེན་སི་ནེ་ཅེས་པོ་ང་ཁེ་ཏེ་ན་ཨིན་ཇི་ནི་ཡ་རིང་ལའིན་ཞིག་ན་ཆེན་ཡ་ཨར་ཀི་ཊེག་ཅར་ཞིག་ཅོ་ཨིན་སམ་སེ་ང་ནོཊ་མེ་ཌི་ཀལ་མ་རེན་པིན། ཅི་ཟེར་ན་ཏེ་ཟ་ནེ་ཨི་ཙོགས་ང་ཏང་ཀེ་རི་ཡར་ཀའུན་སི་ལིང་ཞིག་མང་པོ་བུལ་ཆ་མེན། ཏེ་ཟ་ནེ་སིབ་ཁྲོ་པ་ཞིག་ནན་ཏང་ན་ནན་ཏང་ཟེར། ད་ང་ཨི་ཟུག་ཤིག་ནན་པིན། བཅུ་པའི་ནང་ང་ཏེ་ནེ་ SST ནང་ང་ཏང་སོ་ཤལ་སའེན་སི་ཇོ་གྲ་ཕི་སི་ཝིགས་ཟེར་ནོག་ཅན་པ། ཏེ་ཚང་མ་ནང་ཟེར་ཅན་དག་ས་མེ་ར་མོ་ལ་ཙོགས་ལ་ཊི་ཅར་ཏེ་ SST ཊི་ཅར་བོ་ཐོང་ན་མ་ནང་ཟེར་ཅན། སོང་པ་སང་ང་ཨི་ཐིའོ་རི་མ་ནེ་ང་ཀགས་པོ་སོང་ཅན་ཐིའོ་རི་སི་ལ་བཅུ་པའི་ནང་མ་ཀགས་པོ་སོང་པ། ཏེ་སེ་ང་ཨི་ཟུག་ཤིག་ཁྲོ་པའི་ཀ་ན་ཨི་ཟུག་ཤིག་ཚོར་ཀི་བ་ཁྱེ་རང་11th ནང་ནོན་མེ་ཌི་ཀལ་ནན་ན་ཏེ་ཐིའོ་རི་སིལ་ཅེས་མ་ནེ་ཡོང་མ་ནོག་ནིའུ་མེ་རི་ཀལ་ཊའིབ་ཡོང་ནོག་ཟེར་ཁན་ཞིག་ནིའུ་མེ་རི་ཀལ་ང་ཏང་པ་ལས་མའི་ནས་ཅོ་ཅེས་ཡོང་མ་ནེ་ཌའི་གྲམ་ཅོ་ཅེས་ཏུ་ཡོང་ནོག་ཟེར་པ་སང་ཏེ་ཟུག་ཤིག་ཡ་ང་ཏེ་ནེ་ནོན་མེ་ཌི་ཀལ་ནན་ཏང་སྤིན་ན། སོང་པ་སང་ད་དག་ས་ཁྱེ་ཞ་ང་ཙོགས་སུ་ཆ་མ་གོས་ཀི་ཟུག་ཤིག་ནོག་ཟུག་དག་ས་ཁྱེ་ཞ་རང་རང་ལྟས་སེ་ཀ་སབ་ཇེཀྚ་ནན་གོས་ཤ་ནོག་རང་རང་སྐུལ་ལི་ན་འགྲུལ་ཡང་ཡིན་ནོག་ཏེ་ཟུག་ཤིག་ལྟས་སེ་ཅོ་ཅེས་ཞ། तो सब ये सेशन, अब आपको ये समझने की ज़रूरत है कि ये सेशन हमारे बारे में नहीं है, आप खुद के बारे में है। स्टूडेंट्स को खुद को सोचना है कि मेरा इंटरेस्ट किस में है, मैं क्या करना चाहता हूँ। जब मैं 10th में था तो मैं बहुत कंफ्यूज था। 10th, 11th, 12th, ये तीनों बहुत क्रूशियल साल होते हैं। इसमें यूँ नहीं कि क्रूशियल ऐसे है कि 100% लाना है, 90% लाना है, 80% नहीं आएगा तो क्या होगा। क्रूशियल इसलिए होते हैं क्योंकि बच्चा कंफ्यूज रहता है इस टाइम, उसको एक गाइडेंस की ज़रूरत होती है, है ना। उसको एक रास्ता बस मिल जाए तो फिर वो चल पड़ता है आगे। तो 10th से ही हमको ये सब सोचना चाहिए। मैं बहुत कंफ्यूज रहता था और मुझे समझ में नहीं आता था क्या करना है मुझे। लेकिन अब आपको ये पूछना है खुद से कि आप किस चीज़ में अच्छे हो। क्या आप जब मैथ्स पढ़ते हो तो जल्दी जल्दी आपका माइंड कैच कर लेता है उन चीज़ों को, या बहुत मुश्किल होती है और आपको लगता है कि ये तो मुझसे नहीं होगा? जब बायो पढ़ते हो, साइंस पढ़ते हो, तो क्या आपको इंटरेस्ट आता है उसमें? बॉडी के बारे में पढ़ते हैं हम, प्लांट्स के बारे में, एनिमल्स के बारे में पढ़ते हैं, क्या इंटरेस्ट आता है आपको? ऐसे सोचना है खुद। क्या बॉडी की जो फिजियोलॉजी है, हार्ट कैसे वर्क करता है, लंग्स कैसे वर्क करते हैं, बोन्स कितनी है, मसल्स कैसे हैं, क्या वो जल्दी याद हो जाता है आपको दिमाग में, या बहुत मेहनत करनी पड़ती है? जब ये क्वेश्चंस आपके दिमाग में क्लियर है कि हाँ यार, मुझे साइंस तो जल्दी से याद होती है, समझ में आ जाती है, या मुझे कम रटना पड़ता है साइंस को, तो आप एक डिसीजन ले सकते हैं कि हाँ, शायद मैं साइंस में आगे बढ़ना चाहता हूँ। काफ़ी बार होता है, हम क्या दूसरों को देख के आगे चलते हैं कि यार, सारे सीजन्स भी होते हैं। जब मैं पढ़ता था तो एक पूरा ट्रेंड चल रहा था कि सबको कॉमर्स लेना है और सबको सीए ही बनना है। फिर एक साल बाद ट्रेंड चेंज हो गया, सबको इंजीनियर बनना था, तो सारे इंजीनियर बन रहे थे। जब मैंने बायोलॉजी लिया था 11th में, तो मैं सिर्फ अकेला स्टूडेंट था बायो का मेरी पूरी स्कूल में। मैं सेंट एंसलम स्कूल में पढ़ा था, तो सिर्फ अकेला था। मैं सोचता था, यार, मैंने कहीं गलत तो नहीं ले लिया है कुछ ब्रांच। मेरे को अकेले को ही ऐसे टेबल पे बैठ के टीचर पढ़ाते थे। तो आपको ये सोचना है कि हाँ, साइंस, मुझे खुद का एक्सपीरियंस ये है कि मुझे साइंस बहुत इजीली याद होती थी, मुझे रटना नहीं पड़ता था। एक बार हार्ट देख लेता था तो उसका सारे फंक्शन, नोमेनक्लेचर सारा याद हो जाता था। ཉེ་རང་ཚང་མ་སོ་རེ་ཅན་ཨིན་ནོག་ལ། དག་ས་ཨི་ཙོགས་ལ་ཚང་མ་ཕིལཌ་ཨེགས་པར་ཊ་གུན་ཡོངས་ཏེ་ཨི་ཀ་ཉེ་རང་ཅི་ཅི་ཨོ་པོར་ཅུ་ནི་ཊིས་ཡོད་ཀྱག་ཟེར་ཏེ་པུ་ར་ཤད་དེ་ནོག་པ། མ་སོ་རེ་ཅན་ཨིན་ནོག། ང་ཞ་ཙ་ནེ་ཅི་ཡོད་ཀྱག་ཟེར་ན། ད་ང་སི་ལ་རིག་ཅེས་ཤིག་ཁྲིག་ཡོད་པ་སང་ད་ཚང་མས་ངའི་གྲོགས་པོ་པ་ཚང་མས་མང་ཆེ་བའི་མེ་ཌི་ཀལ་ནོན་མེ་ཌི་ཀལ་ལེན་པ་ངའི་ནོན་མེ་ཌི་ཀལ་ལེན་པིན། ད་ཨི་ཟུག་ཤད་ཅོས་པིན། ན་ང་ཞ་पता མེད་ཀྱག་कि मुझे क्या करना था ཟེར་ཏེ་ཨ་བ་ཅི་སྐོབ་ཡོད་ཀྱག་ཕིའུ་ཅར་ན་ཅི་ཡིན་ན་ཙམ་ཞིག་ཨོ་པོར་ཅུ་ནི་ཊིས་ཡོད་ཀྱག་ཟེར་ཏེ་ཡ་པྲོས་ཀོན་ཟེར་ན་ནོག་པ་ང་ཏང་ཡིན་ན་ཅི་ཕན་ཐོགས་ཡོད་ཀྱག་ཡིན་ན་ཅི་ནོག་སན་ཡོད་ཀྱག་ཅི་ཚང་མ་ཊའིམ་ཅིག་ག་ལྟ་གོ་ཤེས་ཡ། ཨི་བེ་ན་ཀའུན་སིལ་ཀེ་རི་ཡར་ཀའུན་སི་ལིང་ཨིན་ན་ཅི་ཡོད་ཀྱག་ཟེར་ན་མེན་པོ་ང་ཏང་སྔན་ལ་རོཌ་མེབ་ཅིག་པ་ཏ་ཀྱག། ལོ་གསུམ་བཞི་ལྔ་སིལ་ཏེ་ན་ང་ཅི་ཅོ་ཅེན་ཟེར་ཁན་པོ། ཧ་བ། ད་ཁྱེ་ཞི་དེ་རིང་ཌི་སི་ཞན་བི་ཀ་ཁྱེ་ཞ་ཏེའོ་ཉ་ན་ཨོ་བི་ཡས་ལི་བོ་ལོ་གར་ཏེ་མ་གར་ད་ཐོ་རེ་ལོ་ལྔ་སིལ་ཏེ་སྟིང་ན་ཁྱེ་ན་བསམ་མེད་ཀྱག། ཨོ་ཧོ་ད་ཨི་ང་ཅ་ལོ་ཁྱེ་ན་དེ་རིང་ཉེ་ཞ་ཙོགས་ཤིག་ཨར་ཊས་ནེ་ཀྱག། མ་གར་ཐོ་རེ་ལོ་ལྔའི་སྟིང་ན་ཡང་ཟུ་མེག་ཧྲན་ཏེ་ཡོང་སེ་ཧོ་སི་པི་ཊལ་ལ་སླེབས་ཀྱག། ཏེ་ཟ་ན་ཡང་ཌོག་ཊར་ཅིག་མ་དྲག་པོའི་ཁྱེ་རི་རི་ཁྲོ་པེ་ཡོང་ན་ཡང་བསམ་ཧྲིག་ཅེ་ནོག་པ། ལོ་ལྔའི་སྔ་ལ་ང་ཌོག་ཊར་ཅིག་ཅོས་པིན་ཧ་ལ་བསམ་སྟེ། ང་སི་ལ་ཁྲིག་ཡོད་པིན། ཅི་ཚང་མ་ཡོད་པིན། ཀེ་པེ་བི་ལི་ཊིས་ཡོད་པིན། ང་ངེ་ཏེ་ཌི་སི་ཞན་ཅིག་ཅིག་བཞག་སྟེ་ལོ་ལྔ་རྒྱབ་པ་སོང་སྟེ་ཡང་ཁོ་ན་ཏེ་སི་ལིན་ཟེར་ན་ཉན་ན་མོག་པ། སོང་། ད་ཏེ་ཕི་ཡ་དེ་རིང་པུ་ར་ཀི་ལི་ཡར་ལི་ཉེ་ཞ་བསམ་པ་བཏང་ཅེས། I didn't get the opportunity to attend such a career counseling session. ཏེ་ཙོགས་ཤིག་ཨོ་པོར་ཅུ་ནི་ཊི་ཅིག་མ་ཐོབ་ཡ་ལེ། जिसकी वजह से by chance ཟེར་ནོག་ང་ཏང་ཧ་ལ། Not by rationality, by chance, क्योंकि इस मार्क्स में आपको यही मिलेगा या मेरा दोस्त यही ले रहा है ཟེར་ཏེ एक by chance मैं कॉमर्स स्ट्रीम में, I landed into commerce stream. But because of the stroke of luck, like, किस्मत ཟེར་ནོག་པ, किस्मत की वजह से that stream suited me. Stream में मैंने एक्सेल किया, ཧ་ལ་ལེ། बट मैं आप लोगों को ये भी कहना चाहता हूँ कि not everybody is fortunate enough कि आप जिस भी स्ट्रीम में आप बाय चांस जाते हो या बाय लक जाते हो, वो स्ट्रीम आपके लिए, you know, आप किस्मत आपका इतना अच्छा होगा कि वो स्ट्रीम में आप एक्सेल कर पाओगे। तो कहने का मतलब है कि आप जो भी चीज़ चूज करते हो, with rationality, with logic आप चूज कीजिए, right, with complete information. ཧ་ལ་ལེ། Not because एक मिथ है, राइट, ऐसा मिथ कि ཉོན་ནེ་ཚང་མ། Please students, we are here not for the parents, not for the organizers, we are here for the students. आप लोगों के लिए हम आए हैं, राइट? मैं अपना क्लास छोड़ के आया हूँ, राइट, कॉलेज में। I have skipped my class and आप लोगों के लिए हम आए हैं यहाँ पे, राइट? तो आप लोगों को सुनना है, प्लीज, राइट? तो एक मिथ, सबसे एक बड़ा मिथ क्या है while choosing stream after class 10th is, जो कि आप लोगों को लगता है, मुझे भी लगता था, right, but that proved to be wrong. मैं जब लाइफ में आगे गया कि more marks means science is and medical, non-medical, and average marks means commerce and arts, right? ये आप लोगों के माइंड में होगा, नहीं है, वेरी गुड, होगा, देन उसको आपको तोड़ना है, right? Clear? Because more marks, marks का आपके सब्जेक्ट ऑप्शन से there is a link, but marks is not the only criteria जिसकी बेसिस पे आपको आगे सब्जेक्ट चूज करना है, right? You have to go by your interest also, right? You have to go by what the society demands. है कि नहीं है? सोसाइटी जो नंगू का आपको आगे जाके अपने आप को, you know, successful बनाना है, अपने आप को अपने पैरों पे खड़े होना है, राइट? तो something which is in demand in some other place might not be in demand in Ladakh. You know, मानो तो आपको देखना है, स्टडी करना है कि आपको ཉེ་རང་ཀ་ཀོརས་པོ་ཡ་ཀ་སྟྲིམ་པེ་ནང་གོ་ག आप जाते हो, तो with that stream, that course, is it in demand in the place that you are planning to serve? आगे जाके आप अगर बाहर रहना चाहते हो तो you have to go by a different stream. अगर आप लद्दाख में आप रहना चाहते हो तो you have to go by a different stream. तो मेरा कहने का मतलब है कि there are numerous factors, है ना, जिससे कि आप अपने स्ट्रीम को चूज आपको करना चाहिए। और उस ཚན་ལ་ཅི་ཡིན་ཏེ་ནེ་ཡང་ཉེ་རང་ཀ་ནེ། ངའི་མིང་མི་ཕམ་སྒྲོལ་དཀར་ཡིན་ལེ། ང་སྐྱུར་བུ་ཅན་ནེ་ཡིན་ལེ། ཅོ་ཅོ་ལེ་དེ་འདི་ཀེ་རི་ཡར་ཀའུན་སེ་ལིང་པོ་ཉེ་རང་ལོ་ཅི་ཚུགས་ནེ་སོང་ཞིག། ཡུ་མ་ཚང་མ་ཨི་ཕེག་ཊིབ་ཞིག་འདུག་ཡ་ལེ། ཚང་མ་ཕན་ཐོགས་ཐོབ་བོ། ང་ཅ་དག་ས་ཀོ་ལེཇ་ལ་ཡིན་མར་ཕིར་བི་ང་ཅ་ཨི་ཀེ་རི་ཡར་སྐོར་ལ་དེ་ཟུག་པ་ཏ་མེད་པིན་ཡ་ལེ། འདི་ཀ་ནེ་ང་ཅ་མང་པོ་པ་ཏ་སོང་། ང་ཅ་ཅི་ཅོ་ཅན་ཟེར་ཁན་པོ་ཨི་ཊེནཐ་ང་ན་ད་ཐེབས་སེ་ཐེབས་མང་པོ་པ་ཏ་སོང་ལེ་ངའི་ཐ་ཁི་ན་ད་ལེ། ཏེ་ནེ་ཅོ་ཅོ་ལེ་ཉེ་ཞ་ཡ་ལེ་ཉེ་ཞ་དག་ས་ཏང་ངི་ནང་ཀོ་ལེཇ་ནེ་འདུག་སེ་མ་ཁ་ལེ། ཏེ་ནེ་ཉེ་ཞ་ཊའིམ་མི་ཀ་ཨི་ཙོགས་ལ་ཀའུན་སེ་ལིང་གི་སར་ཀར་ལེགས་སྐྱོད་དང་མ་སྐྱོད་ན་ལ། ངའི་ཊའིམ་མི་ཀ་མ་ཡོང་སྟེ་བས་ད་ཊི་ཅརས་ངུན་ནི་ཙེག་ཙེག་ཟེར་ན་ཟེར་ཡ་ལེ། བ་ཀི་ན་ཟོ་ཁུག་པ་ཏ་མ་སོང་ལེ་ཨི་ཟུག་ཞིག་གི་ཚང་མ་བོ་ཏེ་ཨི་ཟ་ཀའུན་སེ་ལིང་ཏང་གི་ཨི་སབ་ཇེཀ་པོ་ཨི་ཟུག་ཆ་ནོག་ཨི་ན་ཨི་ཕིལཌ་པོ་ཨིན་ནོག་ཟེར་ཏེ་ཅང་མ་ལོ་དང་ཚུགས་པ་ཡ་ལེ། ཏེ་ད་ག་ཚུགས་པ་ད་ང་ཅ་པ་ཏང་མེད་ལེ་ཅི་ཅོ་ཅན་ཟེར་ཏེ་ད་ཟོ་ཏེག་པ་ཏ་སོང་ལེ་དེ་རིང་ཅི་ཨིན་ཙོགས་ད་ཟེར་ཏེ་ཡ་ལེ། ད་ས་ད་ཉེ་རང་ཀོ་ལེཇ་ནེ་ལེབས་སོང་བ་ལེ། ཨིན་ནང་ཏེ་ནེ་ཀོ་ལེཇ་ནེ་ཕེབས་སེ་སྟིང་ནང་ཡ་ལེ། ད་ས་ཉེ་རང་ཡང་ས་ཨི་ཀ་ནེ་ཡང་ཕན་ཐོགས་ཟེར་ཀ་ཀ་གོ་ཁ་གོ། ཕན་ཐོགས་རིག་དག་ས་ངའི་མེན་སབ་ཇེཀ་པོ་པོ་ལི་ཊིགས་ཡོད་ཡ་ལེ། དག་ས་ང་དོ་པ་ད་སོང་གི་ཏེ་ཨི་པོ་ལི་ཊིགས་སི་ཇས་ཏེ་ང་དག་ས་མེམ་ལེ་ཟེར་མེམ་ལེ་ཡོང་ཀ་ན་ལོ་ཡར་ལེ་ཇཇ་ལེ། འོ་ཏེ་ཀ་ནེ་ང་པ་ད་སོང་གི་पॉलिटिक्स में कुछ बन सकता है ཟེར་ཏེ་ཡ་ལེ། कि पॉलिटिक्स में ऐसा है कि हम जज भी बन सकते हैं, हम आगे पढ़ सकते हैं ཟེར་ཏེ་ལེ། ཏེ་བོ་ང་པ་ད་སོང་ནེ་ཨ་གེ་ང་ཊྲའི་ཅོ་ཨིན་གི་ང་ཇཇ་ན་ཉན་ཨིན་ཟེར་ཏེ་ལེ། ལོ་ལེ་ཏེ་ནེ་ངེ་ན་མིང་ཡ་ཅི་ཟེར་ཤེས་ན་ང་རང་ཡུལ་ཀ་ནེ་ཨིན། ཏེ་ནེ་ཡང་སྐུལ་ངའི་མིང་ཡ་ད་ཕུན་ཚོགས་གྲགས་པ་ཨིན་ཡ་ལེ། ང་ཀིན་ཌི་ཡང་ནེ་ཨིན་ལེ། ཏེ་ནེ་ང་ཀ་ལཱས་10པ་ཨིན་ཡ་ལེ། ང་ཏེ་ནེ་ཨི་ Government Higher Secondary School ཁལ་སེ་ནེ་ཨིན་ལེ། ང་ཨི་ཀ་ནེ་ཏེ་ནེ་ཀའུན་སེ་ལིང་ཀ་ནེ་ང་ནོན་ད་10པའི་སྟིང་ནེ་ཅི་ནོན་གོ་ཤེས་ཅི་ནོན་གོ་ཤེས་མན་ཟེར་ཁན་བོ་ཏེ་རིང་ངེ་ཟུག་ལོ་ཡ་ལེ་ཀའུན་སེ་ལིང་སོང་པ་སང་ཏེ་ཀ་ངའི་སི་ཊྲིམ་བོ་ནོན་ན་ངའི་ནོན་མེ་ཌི་ཀལ་ནོན་ཨིན་ལེ། ཤམ་ཨེལ་བི་ངེ་ཟུག་སར་ན་ངའི་ཐུགས་རྗེ་ཆེ་ཞུ་ཅེས་ཨིན། ཏེ་ནེ་ཨར་མི་སར་ལ་ངའི་ཐུགས་རྗེ་ཆེ་ཞུ་ཅེས་ཨིན། ཏེ་ནེ་ཁོང་ཨི་ཀ་སྐྱོད་ཅེས་པོ་ལ་མ་ཐུགས་རྗེ་ཆེ་ཡ་ལེ། ཏེ་ཁོང་ཏེ་ཨི་ཀ་ཕྲུ་གུ་ན་ལོབ་ཅུག་ཅེས་ཕི་ཡ་ཡོང་སོང་ནོག་ལེ། ཏེ་ཀ་ནེ་ཁོང་ཨི་ཀ་མེ་ནད་ཅོས་སེ་ཨོ་ཀ་ལེབས་སེ་ན་ཏེ་ཀ་ལེབས་སེ་ནོག་ལེ། ཏེ་ཀ་ནེ་ང་ཏང་ཏེ་ཨི་ཟུག་ལག་ལེན་མ་ཅོ་ན་ང་ཏེ་ཀ་ཨི་ཟུག་སོང་སོང་ཡ་ལེ། ཏེ་ཀ་ནེ་ངའི་ཕྱོགས་ནེ་ཚང་མ་ཐུགས་རྗེ་ཆེ་ཞུ་ལེ། ཐེང་ཀིའུ་ལེ། དེ་རིང་ཀའུན་སེ་ལར་བོ་ཨི་ཙོགས་ཀའུན་སེ་ལར་ཅིག་ཅོ་འདུག་ན་ཏེ་ནེ་ཨི་ཀ་ཕྲུ་གུ་ཚང་མ་ཧ་གོ་སེ་ནོག་ག་ལ་ལེ། ཅི་ཅོ་ཅན་དོ་སོགས་ཟེར་ཁན་བོ་མ་ཧ་གོ་སེ་ནོག་ལེ། ཏེ་ནེ་ཨི་ཀའུན་སེ་ལིང་ཅོ་ཅེས་བོ་མ་རྒྱལ་ལ་འདུག་ལེ། ཏེ་ནེ་ཕྲུ་གུ་ཚང་མ་ཨིན་ཊ་རེསྚ་སང་འདུག་ལེ། ཐུགས་རྗེ་ཆེ། ནོ་ནོ་རང་ཡ་ལེ་སབ་ཇེཀ་དང་འབྲེལ་ཏེ་ནོ་རང་ཨི་ཀ་ན་ཅི་རེ་ཧ་གོ་ང་སྟ་ང་རང་ཨར་ཊས་ནེ་ཨིན་ཅ་ཞིག་བསམ་མེད་ན་ག་ལེ། ཏེ་ནེ་ཨར་ཊས་ག་ཟུག་ཤིག་ནེ་ཨིན་ཅ་ཨིན་སབ་ཇེཀ་ཅི་ཅོ་ཀྱག་དོ་སང་ཨི་ཀ་ཙ་པིག་ལོ་ཡ་ལེ། ཏེ་ནེ་འོ་དོ་སག་ཟེར་པ་སང་རང་ར་ཨེམ་རང་ར་སབ་ཇེཀ་ཅི་ནེ་ཨེམ་ཧི་སབ་སེ་སབ་ཇེཀ་ཅི་ནེ་ནང་ཨི་ཀ་ཅི་སྐོར་ལ་ནེ་ནང་ཅི་ནེ་ནང་ཨི་ཀ་སབ་ཇེཀ་ཅི་ཅི་ནེ་ཅན་དོ་སག་ཚང་མ་ཤད་དེ་འདུག་ལེ། ཏེ་ནེ་ཨིན་ན་ཀེ་རི་ཡར་ཀའུན་སེ་ལིང་བོ་ལོ་གང་ཆ་ན་མ་ལེ་མོ་འདུག་ལེ། ཨེམ་བོ་ཏེ་ནེ་ང་ཨར་ཊིསྚ་ཅོ་ཅེས་ཤིག་ཐང་ཀ་བང་ཀ་བཞེངས་ཅེས་འོ་ཙོགས་ཤིག་ཨེམ་ཅིག་ཨིན། ཏེ་ནེ་ང་ཁལ་སེ་གོ་ཝར་མེནཊ་ཧའི་སེ་ཀེན་ཌ་རི་སི་ལ་དེ་ལེ། ཏེ་ནེ་དེ་རིང་ཨི་ཀ་ཁལ་སེ་ཟེར་ཐང་ཨི་ཀ་ཀ་རི་ཡར་ཀའུན་སེ་ལིང་ཅིག་སལ་ཟེར་ལེ། འོ་ཏེ་ན་ཀ་རི་ཡར་ད་10པའི་སྟིང་ན་ཀ་སི་ཊྲིམ་བོ་ནེན་ཅན་འོ་ཏེ་སྐོར་ལ་མོལ་ཟེར་ལེ། ཏེ་ནེ་འོ་ཏེ་ན་སག་སེས་ཕུལ་ད་སི་ཊྲིམ་ཀ་ཀ་ན་ནེན་ཏེ་འོ་ཏེ་ཚང་མ་མོལ་ལ་ཟེར་ལེ། ཏེ་ནེ་ང་ཡ་སི་ཊྲིམ་ཚང་མའི་ནང་ལེ་མོ་ཅོས་ཏེ་ཧ་གོ་ཡ་ལེ་ཀ་ནེན་གོ་ཤེན་ཏེ་ནེ་འགྲིག་ལེ། ངའི་ཨེམ་བོ་ཁེ་ཏེ་ནང་ལོ་ཡར་གྱུར་ཉིན་ར་ལེ། ང་ཅི་ཟེར་ན་ད་སྔ་ནེ་ཕ་ལ་མ་ལབ་ད་སའེན་སི་ནང་ཨི་ཟུག་མེཐས་ཀུན་སང་ང་ཧིས་ཊྲི་ནང་ཨི་ཟུག་ན་ཙ་པིག་ཏོ་ཏ་མ་རེ་གྱུར་པིན་ཡ་ལེ། ཏེ་ཕི་ཡ་ང་ལོ་ཡར་གྱུར་ཡིན་བསམ་ལེ། ཐུགས་རྗེ་ཆེ། བསམ་པའི་ལས་དེ་ནི་ཀ་ཟུག་ཞིག་མ་ན་ལེ། དེ་ནི་ང་ཏང་ཁལ་སེ་ཟེར་ཐང་ཀ་དེ་རིང་ཀེ་རི་ཡར་ཀའུན་སེ་ལིང་པྲོ་གྲམ་ཅིག་ཡོད་པ་ལེ། དེ་སྐོར་ལ། རིན་ཆེན་ལེ་ཇུ་ལེ། དེ་ནི་ངེ་རང་འདི་ཀ་ཞག་དང་སྐྱོད་དེ་ཙོགས་ལ་ང་ཞ་ཨི་དྲ་རྒྱ་བརྒྱུད་དེ་ངེ་དེ་ནི་ཚང་མ་ལོན་འཕྲོད་བཅུག་ཅེས་པོ་ལ་ངེ་རང་ཨི་ཀ་སྐྱོད་ཅེས་པོ་ལ་ཐུགས་རྗེ་ཆེ། དེ་ནི་གཞན་ང་ཞའི་ཨི་གཤམ་ནང་པའི་ཚོགས་འདུ་སི་དེ་ནི་ཡན་ལག་གི་ཚོགས་ཆུང་མ་མང་པོ་ཡོད། དེ་ནི་དེ་ཡང་ན་ཨི་ཁག་ཅིག་ཅིག་གི་དེ་ནི་ཨི་ཌིག་རི་མོ་ཌུལ་ནོག་ཇུ་ཀའོ་དེ་ནི་ཡོན་ཏན་ལས་ཁུངས་ནང་དེ་ནི་ཡང་ཙོགས་ལ་སྐད་ཡིག་ཚོགས་ཆུང་ཀ་ཁོང་ཕྱག་ལས་མ་གང་ཤན་མཛད་དེ་ནོག། དེ་ནི་ངེ་རང་ཐུགས་རྒྱུས་ཟིན་ནོག་ཞག་ཁ་ཅིག་སོང་ལ་དེ་ནི་སྐད་ཡིག་ཀ་ང་ཞའི་མ་པྲོ་གྲམ་ཆེན་མེག་ཅོས་པིན། དེ་ནི་ཡུ་ཡང་ཨིན་ནལ་ཟེར་ན་ཡུ་པྲོ་གྲམ་གཉིས་པ་ཨིན་ཇུ། དེ་ནི་ཀའོ་ང་ཏང་རྒྱུགས་10པ་སིལ་ཀ་ནི་དེ་ནི་ཆོས་ཚར་ཀ་ནི་དེ་ནི་ཨེག་ཛམ་ཁོང་རྒྱུགས་འཕྲོད་ཀ་ནི་དེ་ནི་རྙིང་པ་ངུན་ནང་དེ་ནི་སོ་མ་རྒྱུགས་10པའི་ཡང་སླེབས་སེ་ཡོད་ཀ་ནི་དེ་ནི་སློབ་ཕྲུག་ངུན་ནང་ཕ་མ་ངུན་ལ་དེ་ནི་ང་ཞའི་ཀེ་རི་ཡར་ཀའུན་སེ་ལིང་ཅིག་ཅོས་པིན་ཇུ། དེ་ནི་མ་མཁས་པ་མང་པོ་ཕེབས་སེ་དེ་ནི་ཨི་ཀ་ཁོང་ང་མ་བསླབ་བྱ་མང་པོ་སལ་ལ་མཛད་དེ་འོ་མ་ཕན་ཐོགས་ཅན་འདུག་ཟེར་དེ་ནི་ཁོང་རི་ཞལ་ན་སོང་འདུག་ཇུ། ཕྲུ་གུ་ནང་མཉམ་པོ་དེ་ནི་ཕྲུ་གུ་ཚང་མས་དེ་ནི་ཕ་མ་རེ་རེ་ཨི་ཀ་སྐྱོད་ཞུས་པིན། དེ་ནི་ཨི་ཀ་ང་ཞའི་ཁོང་ང་དོན་ཏང་གྲ་སྒྲིག་དེ་ནི་ཨང་བོ་ཟེ་འོང་ལ་ཆ་ཁན་ཡོང་ཀ་ནི་དེ་ནི་ཆིབས་འཕྲུལ་ལི་གྲ་སྒྲིག་ཡང་ཅོས་སེ་ཡོད་པིན་ཇུ། དེ་ནི་དེ་ན་ཙོགས་ལ་ཨི་ཨེ་ཇུ་ཀེ་ཤན་ཀ་མི་ཊི་ཁག་པོ་དེ་ནི་མ་ཕྱག་ལས་ལོ་གསུམ་བཞི་ན་ཕར་ལ་མ་གང་ཤན་ཅོན་ཡོད། དེ་ནི་དེ་ཅེར་མེན་པོ་ཁོང་དེ་ན་བཞུགས་སེ་ནོག། དེ་ནི་ཆོས་ལྡན་དོན་གྲུབ་དེ་ནི་ཌིབ་ཊི་སི་ཨོ་རི་ཊ་ཡར་ཡིན་པ་སང་དེ་ནི་ཁོང་མ་འཆར་གཞི་རྒྱལ་ལ་འདུག་ཇུ། དེ་ནི་དེ་རིང་མ་ཕྲུ་གུའང་མ་མང་པོ་སྐྱོད་འདུག། དེ་ན་ཙོགས་ལ་ང་ཞའི་ཨི་ཀ་དེ་ནི་སྤི་ཀར་ངུན་ནང་དེ་ནི་ཁོང་ང་གསུང་བཤད་སལ་ལ་མཛད་ཁན་ངུན་མ་རྒྱལ་ལ་ཡོད་པིན། དེ་ནི་ཁོང་ང་ཕན་ཐོགས་ཐོབ་ཅེས་སི་རེ་བ་ཡིན། དེ་ནི་མཉམ་པོ་དེ་ནི་ ཉེ་ཞ་ཏེ་ནེ་འི་ཀ་ན་ཅི་ཁོང་ལྷབ་ཇེག་སལ་ཏེ་ནེ་ཏེའོ་ཕྱག་ལེན་ནི་ཀ་ཁྱོང་དགོས་ཤེས་པོ་མ་ཁག་ཅན་འདུག་ཟེར་རེ་ཞུ་ཨན་རིན་ཆེན་ལེ། ཏེ་ནེ་འི་ཙོགས་ཡ་ཀའུན་སི་ལིང་ཅོ་ཅེས་སི་ང་ཏང་ཡ་ལེ། ཁར་ཆ་མ་ངོ་མི་ཤོག་ཏེ་ད་ལོ་ཚུ་པིང་ཆ་སུ་རེ་ས་པོ་རེ། ཏེའོ་མ་ལྡེ་མོ་མོ་ལ་ཟོས་ཏེ་ནེ་ཡང་འོ་ཙོགས་ལུས་འདུག་ག་རག་པ་ལེ། ཏེ་ནེ་ང་ཞ་དག་ས་ཡི་རྒྱ་གར་གཞུང་ཏེ་ནེ་དམག་མི་ཕྱོགས་ན་ཏེ་ནེ་ང་ཞ་མ་རོགས་མང་པོ་ཡོད། ཏེ་ནེ་ཁོང་ངི་སྔན་ལའང་ཏེ་ནེ་ང་ཞ་རོགས་ཡོད། ཏེ་ནེ་འི་ཀ་ཁོང་དོན་ཏང་གྲ་སྒྲིག་ནང་ཏེ་ནེ་ཨ་བོ་ཏེ་ངོ་ལ་ཆ་ཅེས་སི་ཏེ་ནེ་ཆིབས་འགྲུལ་ལི་གྲ་སྒྲིག་པའང་ཏེ་ནེ་ཁོང་ཨིན་ཇུ། ཏེ་ནེ་ཁོང་ནང་ང་ཞ་ཉིས་ཀ་ཟུང་འབྲེལ་ལ་འི་སྒྲིག་རིམ་པོ་ཧྲུལ་ཨིན། ཏེ་ནེ་ག་ཟུག་ཏེ་ནེ་འི་ཀ་ཏེ་ན་ཙོགས་ལ་ངས་ཡང་ཞུ་བ་ཅིག་ཅིག་ཏེ་བའང་ཞུ་ཅེས་ཨིན། ཏེ་ནེ་འི་ཤམ་བུ་ལོ་ན་ཏེ་ནེ་རྫོང་ན་འི་ཌིག་རི་ཀོ་ལེཇ་པི་ན་མ་དག་ས་མ་རྒྱས་པ་འདུག། གའོ་ཏེ་ནེ་ཐོ་རེ་ནང་ཞིག་ཐོ་འདི་ན་ད་ལོ་ན་ཕར་ལ་ཏེ་ནེ་མེ་ཌི་ཀལ་སེ་ཤན་མང་ཏེ་ནེ་འི་ན་ཧྲུལ་ཅན་ཞུ་རུག། ཏེ་ནེ་ཏེ་ཕི་ཡ་ངས་ཞུ་བ་ཏེ་ཨིན། ཤམ་མི་ན་ཡོད་ཀ་ནི་ཏེ་ནེ་ཕ་མ་ངུན་ན་གའོ་རྒྱུགས་12པ་ཐོན་ནེ་ཏེ་ནེ་འི་ཀ་ཀོ་ལེཇ་སི་ན་ཨེཌ་མི་ཤན་ཅོ་ཁན་ངུན་ན་ཏེ་ནེ་འི་ནེ་ཀ་ཨེཌ་མི་ཤན་པོ་ནེན་ན་ཏེ་ནེ་ཀ་བུ་མོ་ངུན་ནི་ཕི་ཡ་ཧོས་ཊེལ་འདུག། བུ་ཚ་ངུན་ནི་ཕི་ཡ་ཧོས་ཊེལ་འདུག། ཏེ་ནེ་ང་ཏི་རི་རང་ཟས་རང་གོས་གོན་ནེ་ཏེ་ནེ་རང་གི་ཁང་པ་ཏེ་ནེ་ཆུ་ཊི་ངུན་ཡོད་ཙ་ན་སྔ་ཏོག་ཕི་ཏོག་སྐྱོད་དེ་ཏེ་ནེ་ཁང་པའི་ཕྱག་ལས་ངུན་ནང་ཏེ་ནེ་མཛད་དེ་ཏེ་ནེ་ཨ་བ་ཨ་མ་ངུན་ན་ཉམ་པོ་ཏེ་ནེ་ཨ་བ་ཨ་མའི་ཞབས་ཏོག་ན་ཉམ་པོ་ཅི་ཚང་མ་ལོབ་ཤེས་འདུག། ཏེ་ནེ་འི་ཀ་མ་པྲོ་ཕེ་སར་ངུན་ནང་མ་རྒྱལ་ལ་འདུག་ཡ་ལེ། ཏེ་ཕི་ཡ་ངས་ཞུ་བ་ཏེ་ཨིན། ཏེ་ནེ་ད་ལོ་ན་ནིང་ང་ཞའི་ LBA ཏེ་ནེ་ཡོན་ཏན་ཚོགས་པ་ན་ཏེ་ནེ་ང་ཞ་ LBA མ་ལས་འགུལ་ཆེན་མོ་ཧྲུལ་སྤིན། ཏེ་འོ་ན་ཉམ་པོ་ད་ལོ་མ་ཨེཌ་མི་ཤན་རྒྱལ་ལ་ཡོངས་ལོ། ཏེ་ནེ་འི་ན། ཇུ་ལེ། ཏེ་ནེ་ང་ཏང་ཤམ་བུ་ལོག་ག་ལེ་ LBA ན་ཁེ་མེ་ན་ཡོན་ཏན་ཚོགས་པའི་ཡང་ཚོགས་པ་ཞིག་ཡོད་ཀྱག་ག་ལེ། ཏེ་ཉེ་རང་ངོ་སྐྱོང་ངོ་བཞུགས་ས་ནོག། དེ་རིང་འི་ཁལ་སེ་ཟེར་ཐང་ཀ་ཀེ་རི་ཡར་ཀའུན་སེ་ལིང་སེ་མི་ནར་ཡོད་ག་ལེ། ཏེ་ནེ་ཏེའོ་ཙམ་ཅིག་ཊྲན་སི་ཕོརམ་ལུས་ཏེ་སྐོར་ལ་ཅིག་མོལ་ལ་ཟེར། ཀ་ས་རིན་ཆེན་ལེ་ཐུགས་རྗེ་ཆེ། ཉེ་རང་འི་ཀ་ཨིན་ཊར་བིའུ་ནེ་ན་སྐྱོད་ཅེས་སི་ཕི་ཡ། ཏེ་ནེ་ལོ་གང་ན་ཙོགས་ལ་ཏེ་ནེ་ད་ལོའང་ང་ཏང་10པའི་རྒྱུགས་སྐྱབས་སལ་ཁན་འཕྲོད་ཁན་10པའི་རྒྱུགས་སལ་ལེ་ན་ཏེ་ནེ་རི་ཛལ་ཊ་བིང་ཚག་པ་ཏེ་ནེ་སློབ་ཕྲུག་ཀུན་ཏེ་ནེ་ཁང་པ་ད་ལེ་བཞུགས་ས་ནོག། ཏེ་ནེ་ཏེ་བར་བི་ན་ང་ཞའི་འི་ཀེ་རི་ཡར་ཀའུན་སེ་ལིང་པོ་ལོ་གང་ཅོད་ན་ནི་ཡང་ང་ཞ་ཅོས་སུན་ལེ། ཏེ་ནེ་འི་ཅོ་གོ་ཤེས་སི་རྒྱུ་མཚན་པོ་ཅི་འདུག་ཞུ་ན་ང་ཏང་ཕྲུ་གུ་ལ་ཏེ་ནེ་ཐོ་10པ་པ་སོང་སེ་སྟིང་ན་12པའི་ནང་11པའི་ནང་ག་ཟུག་སབ་ཇེཀ་ཊ་ནེན་གོ་ཤན། ཏེ་ནེ་དེ་སྟིང་ན་ང་ཏང་སི་ཊྲིམ་སོ་སོའི་ནང་ཆ་ནོག། མེ་ཌི་ཀལ་སི་ཊྲིམ། ནོན་མེ་ཌི་ཀལ་སི་ཊྲིམ། ཀོ་མར་སི་སི་ཊྲིམ། ཨརཊ་སི་ཊྲིམ། ཏེ་ནེ་ཏེ་ཚང་མའི་སྐོར་ལ་ཏེ་ནེ་ཀེ་རི་ཡར་ཨོབ་ཤན་ངུན་ནི་སྐོར་ལ་རྒྱུས་ཡོང་ཅེས་པོ་ལམ་ཟུམ་ས་ཏེ་ན་11པ་ནོག། ཏེ་ནེ་ཏེ་ངུན་ལ་ང་ཏང་རྒྱལ་ལ་ཅོས་སེ་ཕྲུ་གུ་ངུན་ལ་ཨེ་ཝེར་སྐྱེ་བཅུག་ཅེས་སི་ཕི་ཡ། ཏེ་ནེ་ང་ཅག་སབ་ཇེཀ་ཊ་ཨེགས་པར་ཊ་སོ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 ་ཁྱོངས་སེ་ང་ཏང་མེ་ཌི་ཀལ་ལི་ཕི་ཡ་ང་ཏང་ཌོག་ཊར་ཨ་ཤིཤ་ཨ་བི་ནའོ་ཁྱོངས་ཛད་དེ་ནོག། ཏེ་ན་ཙོགས་ལ་ནོན་མེ་ཌི་ཀལ་ལི་ཕི་ཡ་ཏེ་ནེ་ IIT ང་ཁ་རག་པུར་ན་ཨིན་ཇི་ནི་ཡར་ཛད་ཁན་ནི་ནོ་ནོ་ལི་ཁྱོངས་ཛད་དེ་ནོག། ཏེ་ན་ཙོགས་ལ་ཀོ་མར་སི་ཕི་ཡ་ང་ཏང་ཌིག་རི་ཀོ་ལེཇ་སི་ཁལ་སེ་ཏེ་ནེ་ཨ་སིས་ཊེནཊ་པྲོ་ཕེ་སར་བོ་ཁྱོངས་ཛད་དེ་ནོག། ཏེ་ན་ཙོགས་ལ་སབ་ཇེཀ་ཊ་ཀམ་བི་ནེ་ཤན་ནི་ཕི་ཡ་ང་ཏང་ཨེ་ཇུ་ཀེ་ཤན་ཌི་པཱརཊ་མེནཊ་ནི་ལེག་ཅ་རར་ཞིག་སྐྱོད་ཛད་དེ་ནོག། ཏེ་ན་ཙོགས་ལ་ལོ་སི་ལེ་ཅི་ཌི་པཱརཊ་མེནཊ་ཅི་ཀེ་རི་ཡར་ཨོབ་ཤན་དེ་ཡོད་དེ་ཚང་མའི་སྐོར་ལ་ངོ་ཅེས་སི་ཕི་ཡ་ང་ཏང་འི་ཇཇ་ཁལ་སེ་ཇཇ་པོ་མེ་ཌམ་ལེ་སྐྱོད་ཛད་དེ་ནོག། སོང་པ་སང་ང་ཞའི་བསམ་མེད་ན་ཏེ་ང་ཞ་འི་ཨིན་ཌི་ཡན་ཨར་མི་ནང་ཡང་པོ་ཀོ་ལེ་བོ་རེ་ཤན་ནི་ནང་ཅོས་པིན། ཏེ་ནེ་འི་མ་ཊྲན་སི་ཕོར་ལུས་ས་མེད་ནོག། ཏེ་ནེ་འི་ཀ་ཇེ་ནེ་རལ་ཨེ་ཝེར་ནེས་ཤིག་བཏང་སེ་སྟིང་ངོ་ན་ཏེ་ནེ་ཌིག་རི་ཀོ་ལེཇ་ལ་ང་ཏང་སི་མཱརཊ་ཀི་ལཱས་གསུམ་ཞིག་ཡོད་དེ་ནོག། ཏེ་ནེ་གུ་རུབ་གསུམ་ཞིག་མེ་ཌི་ཀལ་ལི་ནང་ཨིན་ཊ་རེསཊ་ཡོད་ཁན་ངུན་ང་ཏང་མེ་ཌི་ཀལ་ལི་གུ་རུབ་ཅིག། ནོན་མེ་ཌི་ཀལ་ལི་ནང་ཨིན་ཊ་རེསཊ་ཡོད་ཁན་ངུན་ནོན་མེ་ཌི་ཀལ་ལི་གུ་རུབ་ཅིག། ཀོ་མར་སི་ནང་ཨིན་ཊ་རེསཊ་ཡོད་ཁན་ངུན་ཀོ་མར་སི་གུ་རུབ་ཅིག། ཨརཊ་སི་ནང་ཨིན་ཊ་རེསཊ་ཡོད་ཁན་ངུན་ཨརཊ་སི་ནང་ཏེ་ནེ་གུ་རུབ་ཅིག་ཛད་དེ། ཏེ་ནེ་སི་མཱརཊ་བོརཌ་ཀ་པུ་ར་ PPT ནང་ཉམ་པོ་ཏེ་ནེ་འི་ཨེགས་པར་ཊ་ངུན་ནི་ཁོང་ང་ཀེ་རི་ཡར་ཀོ་ཅིང་སལ་ཅེས་ཟེར་ནོག། ཏེ་མེན་པ་ང་ཞའི་ཚང་མའི་ལག་ན་ཏེ་ནེ་ཝཊས་ཨེབ་པའི་ནམ་བར་བོ་ཁྱོང་ང་ཛད་དེ་ཡོད། སི་ཊུ་ཌེནཊ་ཚང་མའི་ཞག་ན་ཏེ་ནེ་ཨེགས་པར་ཊ་ཚང་མའི་ཡང་ཝཊས་ཨེབ་ནམ་བར་བོ་ཁྱོང་ང་ཛད་དེ་ཡོད། ཏེ་ནེ་ཏེ་གུ་རུབ་ཅིག་ང་ཏང་ཝཊས་ཨེབ་གུ་རུབ་ཅིག་ཅོས་སེ་ཏེ་ནེ་ཨེགས་པར་ཊ་ངུན་ནི་ཅི་ང་ཏང་འདི་ཀ་ལེ་སན་དེ་ཌི་ལི་ཝར་ཅོས་ཏེ་ PPT ནང་དེ་མེ་ཊི་རི་ཡལ་བོ་ཚང་མ་ཏེ་གུ་རུབ་པི་ཀ་ཤེར་ཅོས་སེ་ཏེ་ནེ་ཕྲུ་གུ་ལ་མཐར་འཁྱོལ་པའི་ཀེ་རི་ཡར་གའི་ཌེནས་ཤིག་སལ་ཅེས་ཤིག་ང་ཞའི་དམིགས་ཡུལ་ན་རིན་ཆེན་ལེ། ཏེ་ནེ་སེ་མི་ནར་ལ་ཡ་ལེ་སི་ཊུ་ཌེནཊ་ཙམ་ཞིག་འཛོམས་སེ་ཡང་ཡུལ་ཀ་ཀ་ན་སྐྱོད་དེ་ནོག། ང་ཞའི་ཡུལ་ཁག་གཉིས་ཅོས་པིན་ཅི་ཟེར་ན་ན་ནིང་ཡང་ཙ་པིག་པྲོབ་ལེམ་སོང་ཨིན་ན་ཏེ་ནེ་ཊྲན་སི་པོར་ཊེ་ཤན་ནི་པྲོབ་ལེམ་ཆ་ནུག། ན་ནིང་ང་ཞའི་དར་ཙིག་ན་དང་སྐད་ཅིག་སལ་སོལ་ཙག་པའི་ཕྲུ་གུ་ཁྱོངས་པིན་ཨིན་ནའང་ཏེ་ནེ་ཏེ་དར་ཙིག་ཟུང་ལ་ཆ་ཁན་ནི་ཕྲུ་གུ་ལ་ཏེ་ནེ་ཚན་ཆེ་ནུག། ཏེ་ནེ་དཀའ་ལས་ཆེ་ནུག། ཏེ་ཕི་ང་ཞ་ཅིག་པོ་ཁག་གཉིས་ཅོས་པིན། ཉེ་རང་དོམ་མཁར་དང་ཐུར་བོ་ང་ཞ་ཡང་སྟིང་ན་ཡང་བེ་ཆི་ནང་ཅོ་ཅེས་ཨིན། ཏེ་ནེ་ཨིན་ནའང་ ཧའི་སྐུལ་ལ་མ་ཡུ་རུ་ཧའི་ཡར་སེ་ཀེན་ཌ་རི་སྐུལ་ཝན་ལ་ཝན་ལ་དག་ས་ཧའི་ཡར་སེ་ཀེན་ཌ་རི་སྐུལ་གྱུར་ར་མཛད་དེ་ནོག། ཏེ་ནེ་ཧའི་ཡར་སེ་ཀེན་ཌ་རི་སྐུལ་ཁལ་ཚེ་ཧའི་སྐུལ་ཏེ་ཧའི་ཡར་སེ་ཀེན་ཌ་རི་གཏིང་མོ་སྒང་ཧའི་ཡར་སེ་ཀེན་ཌ་རི་སྐུལ་ས་ཀོལ་ཚང་གི་ཕྲུ་གུ་ཏེ་ནེ་ཌིག་རི་ཀོ་ལེཇ་སི་ཕྲུ་གུ་ཚང་མ་ཨིན་ནའང་དེ་རིང་ཁག་ཐུག་ས་མཛད་དེ་ནོག་ཁ་ས།